ନମୋସ୍ତୁତେ। ଆହା। ତାରେ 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 ତାନା, ହେ ତାରେ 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 ତାନା। ହେ ତାରେ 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 ତାନା। ହେ ତାରେ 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 ତାନା, ହେ ତାରେ ତାରେ ତାରେ। ହେ ତାରେ ତାରେ ନା ତାରେ ନା ରେ ନା ନା ତାରେ ନା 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 ରେ ନା ନା ହେ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। କମଲାପତି ନାରାୟଣ। କୀର୍ତ୍ତିପତି ହେ ଭଗବାନ, ହେ ଭଗବାନ, ହେ ଭଗବାନ। ଗରୁଡ଼ ଆସନେ ମୁରାରୀ। ସର୍ବ ଘଟେ ରହିଛ ପୂରି, ଛଂ ଛଂ ଚିତ୍ତ ଚୋରା। ଚାମର ଢାଲନ୍ତି ସର୍ବଦେବଗଣ, ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ହେ ଚରଣେ ଥାଇ ତୁମରି ଦୀନବନ୍ଧୁ। ସଖା, ଏ ହେଲା ମହାସମୁଦ୍ର। ଯେତେ ସମୁଦ୍ରକେ ପାରି ହେବା, ଇ ସଭା ସମୁଦ୍ରକେ ନି ପାରି ହୁଏ। ହେଲେ ଇ ସଭା ସମୁଦ୍ରକେ କେନ୍ତା କରି ଲଙ୍ଘନ କରବାକେ ପଡ଼ବା? ଏଇ, ଧୀରେ ଧୀରେ ଆସ୍ତେ ଆସ୍ତେ। ଆଁ? ହଁ, ଧୀରେ ଧୀରେ ଆସ୍ତେ। କୃଷ୍ଣଙ୍କ ନାମାମୃତ ପାନ କରି ଏହି ସଭା ସମୁଦ୍ରକେ ଲଙ୍ଘନ କରବାକେ ପଡ଼ବା। ନାଇଁ କେଁ? ତାହେଲେ କୃଷ୍ଣଙ୍କର ଜନ୍ମ ବିବରଣୀ ଟିକେ ଗାୟନ କର୍ମା, ତାପରେ ଧୀରେ ଧୀରେ ଆଗେ ଯିମା। ଆହା, ଜୟ ଜୟ ପ୍ରଭୁ ହେ ଦୀନବନ୍ଧୁ, କରୁଣା ସାଗର କରୁଣା ସିନ୍ଧୁ, କରୁଣା ସାଗର କରୁଣା ସିନ୍ଧୁ, କରୁଣା ସାଗର କରୁଣା କର। ତୁମଠାରେ ଥାଉ ଚିତ୍ତ ମୋହର, ମୋଠାରେ ସୁଦୟା କର। ତୁମ୍ଭ ଦୟା ହେଲେ ପ୍ରକାଶ କରିବି, ଆହା, ତୁମ୍ଭ ଦୟା ହେଲେ ପ୍ରକାଶ କରିବି ତୁମ ଗ୍ରନ୍ଥ ସମାଚାର ଦୀନବନ୍ଧୁ। ତୁମ ଗ୍ରନ୍ଥ ସମାଚାର। ସଖା, ଏକ ଦିନେ ନାରଦ ମହାମୁନି ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ଏକ ଦିନେ ନାରଦ ମହାମୁନି ମଥୁରା ରାଜ୍ୟେ ପ୍ରବେଶିଲେ ପୁଣି। ମୁନିଙ୍କୁ ଦେଖି କଂସ ମହାରାଜା ଆସନୁ ଉଠି ପାଦେ କଲେ ପୂଜା। ପୁଛେ ଇନ୍ଦୁମତୀ ବସି। ସ୍ୱର୍ଗ ମର୍ତ୍ତ୍ୟ ତିନି ଭୁବନ ଜିଣିଲି। ଆହା, ସ୍ୱର୍ଗ ମର୍ତ୍ତ୍ୟ ତିନି ଭୁବନ ଜିଣିଲି। କାହିଁ ରେ ମୋ ମୃତ୍ୟୁ ଅଛି, କାହିଁ ରେ ମୋ ମୃତ୍ୟୁ ଅଛି, ହେ ନାରଦ। କାହିଁ ରେ ମୋ ମୃତ୍ୟୁ ଅଛି, କାହିଁ ରେ ମୋ ମୃତ୍ୟୁ ଅଛି, ହେ ନାରଦ। ନାଇଁ କେ? ଦିନେ ରାବଣଙ୍କ ପୁରେ ନାରଦ ପହଞ୍ଚି ଯାଇଛନ୍। ଆଚ୍ଛା, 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 ଆଚ୍ଛା। ରାବଣ ଯେନ୍ତା ପହଞ୍ଚି ଯାଇଛନ୍, ହଁ। ତାପରେ ନାରଦ ଯେନ୍ତା ପହଞ୍ଚି ଗଲେ ରାବଣଙ୍କର ପୁରକେ, ହଁ। ରାବଣ ବିନତି କଲା, ହେ ପ୍ରଭୁ, ମୁଇଁ ଗୁଟେ କଥା ପଚରାବାର୍ ଲାଗି ତମକୁ। କୃଷ୍ଣ କଳାରେ ମନମୁଗ୍ଧ ହୋଇ ବିଜୟ ଏବଂ ହଳଧର କିଛି ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍। ତାଙ୍କ ଦୁଃଖ ନେଇ ସୁଖ ପ୍ରାପ୍ତ ହଉ ବୋଲ ଆନ୍ଦେ। ମା ଛତର ବାଉତି ଛତର ଟେକି ରଖିଥାନ୍ତୁ ବୋଲ ଆନ୍ଦେ। ଏହିପରି ତାଙ୍କ ହରି ଭକ୍ତିରେ ମନ ଥାଉ ବୋଲ ଆନ୍ଦେ। ଆଉ ଏକ ବାର। ତାପରେ କାଣା ହେଇଛେ? ଯେତେବେଲେ ପଚରେଛନ୍, ରାବଣ ପଚରଉଛେ ନାରଦକେ, ହେ ମହାମୁନି, ମୁଇଁ ତ ସ୍ୱର୍ଗ ମର୍ତ୍ତ୍ୟ ତିନି ଭୁବନକେ ଜିଣି ସାରଲିନ। ହେଲେ ମୋର୍ ମୃତ୍ୟୁ କାଲ ଟିକେ ଭେଟି ନାଇଁ ପାରଲି ବଏଲେ। ମୋର୍ ମୃତ୍ୟୁ କାଲ କେଭେ ଅଛେ? କେନେ ମୁଇଁ ମାରମି ଆର୍ କିଏ ମତେ ମାରବା? ମୋର୍ ମୃତ୍ୟୁ କାଲ ଟିକେ କହିଦିଅ ମହାମୁନି ବୋଲଛନ୍। ତାପରେ ନାରଦ କାଣା କହିଲେ? ତା ଶୁଣି ବୋଲୁଛନ୍ତି ନା ମହାମୁନି, ଭଲ କଥା ଗୋଟି ପୁଛିଲ ପୁଣି, ଭଲ କଥା ଗୋଟି ପୁଛିଲ ପୁଣି। ତୋହରି ଭଣଞ୍ଜା ଦେବକୀ ସୁତ, ଭଣଞ୍ଜା ହସ୍ତରେ ମରିବୁ ତୁ ତ, ସାବଧାନ ହୋଇ ରହ। ନାରଦ କାଁ ବୋଲୁଛନ୍? ଆରେ କଂସ, ଯେନ୍ କଥାଟା ପଚରାଲୁ, ଠିକ କଥାଟେ ପଚରାଲୁ। ହେଲେ ସ୍ୱର୍ଗ ମର୍ତ୍ତ୍ୟରେ ତୋର ମରଣ କାଲର ଲୋକ ତୋତେ କିଏ ମାରବା, ସେ ଜନ୍ମ ନି ହେବାର ବଏଲେ। କେବଳ ତୋର ଭଞ୍ଜା ଏକା ତୋତେ ମାରି ପାରବା ରେ କଂସ ବୋଲଛନ୍। ଦେବକୀର ଅଷ୍ଟମ ଗର୍ଭରେ ଯେନ୍ ସନ୍ତାନଟା ଜନ୍ମ ଗ୍ରହଣ କରବା, ସେ ଏକା ତୋତେ ମାରବା ବୋଲଛନ୍। ତାପରେ କାଣା ବୋଲୁଛନ୍ କଂସ? ହେ ମହାମୁନି, ତମକୁ କାଣା ଦୁନିଆରେ ଠକବାର ଲାଗି ଲୋକ ନି ମିଲଲା କାଁ ବୋଲଛନ୍? ମତେ ଠକବାର ଲାଗି ଆଇଛ। କାହାର ଭଞ୍ଜା କାହାର ମାମୁକେ ମାରଲା ନା ହୋ? ମୋର୍ ଭଉଣୀ ପିଲା ହେଇକରି ମତେ ମାରବା? ଅସମ୍ଭବ କଥା କହୁଛ ମହାମୁନି ବୋଲଛନ୍। ତା ଶୁଣି କ୍ରୋଧ କଲା କଂସାସୁର, ନିର୍ମାଣିଲା ଏକ ପଥର ଘର, ନିର୍ମାଣିଲା ଏକ ପଥର ଘର। ଦେବକୀ ବସୁଦେବ ବନ୍ଦୀ କଲା, ଦେବକୀ ବସୁଦେବ ବନ୍ଦୀ କଲା। ପୁତ୍ର ଜାତ ହେଲା ବିନାଶ କଲା ଅଧର୍ମ କଂସ ରାଜା। ଏହି ପରକାରେ ଦେବକୀ ଦେବୀର, ଆହା, ଏହି ପରକାରେ ଦେବକୀ ଦେବୀର ଷଡ଼ ପୁତ୍ର କଲା ନାଶ, ଷଡ଼ ପୁତ୍ର କଲା ନାଶ ସେ ରାକ୍ଷସ। ଷଡ଼ ପୁତ୍ର କଲା ନାଶ, ଷଡ଼ ପୁତ୍ର କଲା ନାଶ ସେ ରାକ୍ଷସ। ସଖା, ତାପରେ କାଣା ହେଇଛେ? ଯେତେବେଲେ ଛଅ ଛଅଟା ଦେବକୀ ପୁତ୍ରକେ ମାରି ଦେଇଛେ କଂସ, ତାପରେ କାଣା କରମୁ ବଏଲେ ଦେବଗଣ ମାନେ ସହି ନି ପାରଲେ। ହେ ପ୍ରଭୁ, ଇ କଂସ ତ ଯେନ୍ ଆଡ଼େ ଚାଲଲେ ଚଲେ ନାଇଁ ଦଉଛେ, ଖାଇଲେ ଖୁଏଇ ନାଇଁ ଦଉଛେ, କେନେ ବି ରହି ନାଇଁ ଦଉଛେ ପ୍ରଭୁ। କେନ୍ତା କର୍ମା ଆମେ ବଏଲେ ଆର୍ ଗୁଟେ ବିଚାର କଲେ। କାଁ ବିଚାର? ନାଇଁ, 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 କିଛି ଗୁଟେ କରବାର ପଡ଼ବା ବଏଲେ। ଏନ୍ତା କରି କରି ଛଅ ଛଅଟା ପିଲାକେ ମାରିଦେଲାନ ଇ କଂସ। କିଛି ଗୋଟେ ଉପାୟ କର୍ମା ବୋଇଲେ। ଆହା, କଂସଙ୍କ ଧାଡ଼ିରେ ସେ ଦେବଗଣ ଯାଇ ମିଳିଲେ ବୈକୁଣ୍ଠ ଭୁବନ, ଯାଇ ମିଳିଲେ ବୈକୁଣ୍ଠ ଭୁବନ। ଅନନ୍ତ ଶୟନ ପାଶେ ମିଳିଲେ। କର ଯୋଡ଼ିଣ ବହୁତ ସ୍ତୁତି କଲେ, ନିଦ୍ରା ତେଜି ଭଗବାନ। ପ୍ରସନ୍ନ ବଦନେ କଳା ଧଳା ଲୋମେ, ଆହା, ପ୍ରସନ୍ନ ବଦନେ କଳା ଧଳା ଲୋମେ। ଦୁଇ ଦେଲେ ଉବାଣିଣ, ଦୁଇ ଦେଲେ ଉବାଣିଣ ନାରାୟଣ। ଦୁଇ ଦେଲେ ଉବାଣିଣ, ଦୁଇ ଦେଲେ ଉବାଣିଣ ନାରାୟଣ। ସଖା, ତାପରେ କାଣା ହେଇଛେ? ଯେତେବେଲେ ଦୁଇ ଗୋଟି ଲୋମ ଉଫାଡ଼ି କରି ଦେଇଛନ୍ ସ୍ୱୟଂ ନାରାୟଣ ବିଷ୍ଣୁ, ଦେବଗଣ ମାନେ ସେ ଲୋମକେ ନେଲେ ଆର୍ ସେବା କରୁଛନ୍। ତାପରେ କାଣା ହେଇଛେ? ତହିଁରୁ ଅଷ୍ଟ ମାସ ଗଲା, ବହିଗଲା, ଭାଦ୍ରବ ଅଷ୍ଟମୀ ପଡ଼ିଲା। ଭାଦ୍ରବ କୃଷ୍ଣ ଅଷ୍ଟମୀ ଯେନ୍ ଦିନ ପଡ଼ି ଯାଇଛେ, ତାପରେ କାଣା ହେଇଛେ? ସେ ରାତିରେ କୃଷ୍ଣ ହେଲେ ଜନମ, ସେ ରାତିରେ କୃଷ୍ଣ ହେଲେ ଜନମ। ଚାରି ଭୁଜ ଷଣ୍ଢ କଳା ବଦନ, ଦେଖି ଭାବ ବସୁଦେବ। ଏ ପୁତ୍ରର ପାଇଁ ଯାଉ ଜୀବନ, ପୁତ୍ରକୁ ଘେନି ଯିବି ଘୋର ବନ। ଜୀବନ ପଛକେ ଯାଉ ମୋହର, ପୁତ୍ରର ପାଇଁ ହେବି ଦେଶାନ୍ତର, ଏତେ ଭାବି ସ୍ଥିର କଲା। ତମ୍ବାର ଖପରା ଗୋଟିଏ ଥିବାରୁ, ଆହା, ତମ୍ବାର ଖପରା ଗୋଟିଏ ଥିବାରୁ, କୃଷ୍ଣଙ୍କୁ ନେଇ ଭରିଲା, କୃଷ୍ଣଙ୍କୁ ନେଇ ଭରିଲା ବସୁଦେବ। କୃଷ୍ଣଙ୍କୁ ନେଇ ଭରିଲା, କୃଷ୍ଣଙ୍କୁ ନେଇ ଭରିଲା ବସୁଦେବ। ସଖା, ତାପରେ କାଣା ହେଇଛେ? କୃଷ୍ଣକେ ଯେତେବେଲେ ଜନ୍ମ ହେଇଗଲା, ତାପରେ ବସୁଦେବ ମନେ ମନେ ଚିନ୍ତା କଲେ। କାଁ ବୋଲି ଚିନ୍ତା କଲେ? ଇ ଛଅ ଛଅଟା ପିଲାକେ କଂସ ମାରିଦେଲା, ମୁଇଁ ସହି ପାରଲି। ହେଲେ ଆଜି ଯେନ୍ ଛୁଆଟେ ଜନମ ହେଇଛେ, ଇ କଲିଆ ମୁହାଁ ଆଜି ଯେନ୍ତା ଜନମ ହେଇଛେ, କଲା ହେଲା ଯେ କାଁ ହେଲା, ଇଟା ତ ଦିଲବାଲା ଏ। ସେ ଛଅଟା ପିଲାମାନକେ ଭୁଲି ଗଲି, କିନ୍ତୁ ଆଜି ଯେନ୍ ଛୁଆଟେ ଜନମ ହେଇଛେ, ଇତାକେ ଭୁଲି ନି ପାରେ ବୋଇଲେ। ମୋର୍ ଜୀବନ ଚାଲିଗଲେ ଚାଲି ସିନା ଯିବା, ହେଲେ ଇ ଛୁଆକେ ନିଶ୍ଚୟ ବଞ୍ଚାମି ବୋଲଛନ୍। ଆର୍ ତମ୍ବାର ଖପରା ଗୁଟେ ପଠେଇ ଦେଇଥିଲେ ସ୍ୱର୍ଗରୁ, ସେ ତମ୍ବାର ଖପରାରେ ସେମାନେ ଭର୍ତ୍ତି କରୁଛନ୍। ତାପରେ ତାପରେ କାଣା ହେଇଛେ? କେନ୍ତା ହେଇଛେ? ଇ ଘୋର ଚିନ୍ତା କରୁଛନ୍। ହଁ। ଚିନ୍ତା ଯେତେବେଲେ କରୁଛନ୍, କେନ୍ତା କରିବି? ବାଃ, ଇଆଡ଼େ ଆଉଛି କାଁ ଯେ କଂସ? ହଁ। କେନ୍ ଆଡ଼େ ଲୁକାମି? ଏନ୍ତା ଯେନ୍ତା ମତି ଭ୍ରମ ହେଇଗଲା ବସୁଦେବର। ତାପରେ ଭଗବାନ ଜାଣି ପାରଲେ। ହଁ। ତାପରେ କାଣା କଲେ? ସ୍ୱୟଂ ବିଷ୍ଣୁ ସ୍ୱର୍ଗରୁ ଶୂନ୍ୟ ବାଣୀ ହେଲା। ଆରେ ବସୁଦେବ, ମରମି ବୋଲି କିଛି ଭୟ ନାଇଁ କର। ନନ୍ଦ ଗୋପପୁର ମାନେ, ନନ୍ଦ ଗୋପପୁରରେ ଦୁଇ ଗୋଟି ମାନେ ଝିଅ ଗୁଟେ ଜନମ ହେଇଛେ। ସେ ଝିଅକେ, ଇ ପିଲାକେ ନିଅ, ଆର୍ ସେ ଝିଅ ନେ ଛାଡ଼ି ଦିଅ, ଆର୍ ଝିଅକେ ଆଣିକରି ଆସ ବୋଲଛ। ତାପରେ କାଣା ହେଇଛେ? ଆହା, ସ୍ୱର୍ଗ ବାଣୀ ଶୁଣି ସେ ବସୁଦେବ ପୁତ୍ରକୁ ଘେନି ଚଲେ ବେଗ ବେଗ। ପୁତ୍ରକୁ ଘେନି ଚଲେ ବେଗ ବେଗ। ବୈଜୟନ୍ତୀ ମାଳ ଘେନି ଚିତ୍ରସେନ। କୃଷ୍ଣ ଗଲେ ଦେଇ ଗଲେ ବହନ, ତହୁଁ ବସୁଦେବ ଗଲା। ତାପରେ କାଣା ହେଇଛେ? ଯମୁନା ନଈରେ ପ୍ରବେଶ ହୋଇଣ। ଆହା, ଯମୁନା ନଈରେ ପ୍ରବେଶ ହୋଇଣ। ଜୀବନ ଆଶା ଛାଡ଼ିଲା, ଜୀବନ ଆଶା ଛାଡ଼ିଲା ବସୁଦେବ। ଜୀବନ ଆଶା ଛାଡ଼ିଲା, ଜୀବନ ଆଶା ଛାଡ଼ିଲା ବସୁଦେବ। ସଖା, ଯେତେବେଲେ କୃଷ୍ଣକେ ଲୁକାବାର୍ ଲାଗି ନଉଛନ୍, ଦେଖିଦେଲେ ଯେ ଯମୁନା ନଈ ଆଗେ ରହି ଯାଇଛେ, ଯମୁନା ନଈ। ଯମୁନା ନଈକେ ଯେତେବେଲେ ଦେଖିଦେଲେ ବସୁଦେବ, କାଁ ବୋଲିକରି ଜାଣିଛ? ଇ ନଈରେ ତ ଆମକେ ଦୁଇ ବାପକେ ଉହଲେ ନେବା। ମୁଇଁ ଇ ପିଲାକେ ଆର୍ କେନ୍ତା ବଚାସି ବୋଲଛନ୍। ମୁଡ଼େ ହାତ ଦେଇକରି ଚିନ୍ତା କରୁଛନ୍। ହେଲେ ଇ ନଈରେ ଉହଲେ ନେଲେ ଉହଲେ ସିନା ଯିବା, ହେଲେ କୃଷ୍ଣକେ କଦାପି ନି ଛାଡ଼େ ବୋଇଲେ କଂସର ହାତେ ନାଇଁ ଦିଏଁ। ମୋର୍ ଜୀବନ ଚାଲିଗଲେ ଚାଲି ପଛେ ଯିବା ବୋଲଛନ୍। ଆହା, ତାପରେ କାଣା କଲେ? ତହିଁକି ଚରଣ ଦେଲେ ବଢ଼ାଇ, ନାଭି ତଟେ ପାଣି ଲାଗିଲା ଯାଇ। ନାଭି ତଟେ ପାଣି ଲାଗିଲା ଯାଇ। ଦ୍ୱିତୀୟ ଚରଣ ବଢ଼ାଇ ଦେଲା। କଣ୍ଠ ତଟେ ପାଣି ଯାଇ ଲାଗିଲା, ତିନି ପାଦ ଦେଲା ଛାଡ଼ି। ଚକ୍ଷୁ ନାସା ମୁଖ ଶ୍ରବଣ ସହିତେ, ଆହା, ଚକ୍ଷୁ ନାସା ମୁଖ ଶ୍ରବଣ ସହିତେ ଏକା ବେଲେ ଗଲା ବୁଡ଼ି ବସୁଦେବ ଯମୁନା ନଈରେ ପଡ଼ି। ଯମୁନା ନଈରେ ପଡ଼ି ବସୁଦେବ ଏକା ବେଲେ ଗଲା ବୁଡ଼ି। ସଖା, ଯେତେବେଲେ ଯମୁନା ନଈକେ ପଶି ଯାଇଛେ, ସର୍ବସମ୍ମୁଖେ ବସୁଦେବ ବୁଡ଼ି ଗଲେ। ତାପରେ କାଣା ହେଇଛେ ଜାଣିଛ? ଯେତେବେଲେ କୃଷ୍ଣଙ୍କର ପାଦ ଲାଗି ଯାଇଛେ ଯମୁନାରେ, ଆହା, କୃଷ୍ଣଙ୍କର ପାଦ ଲାଗନ୍ତି ପାଣିରେ, ସୁଖୀ ଯମୁନା ଚାଲିଲା ପାଦରେ, ସୁଖୀ ଯମୁନା ଚଲିଲା ପାଦରେ, ବାଲି ପରେ ବସୁଦେବ ଚଲିଲା, ନନ୍ଦ ଗୋପପୁରେ ଯାଇ ମିଳିଲା, କୃଷ୍ଣକୁ ରଖି ସେଠା ଦୁହିତାକୁ ଘେନି ନିର୍ଭୟ ଚିତ୍ତରେ, ଆହା, ଦୁହିତାକୁ ଘେନି ନିର୍ଭୟ ଚିତ୍ତରେ, ମିଲଇ ପଥର ଘରେ, ମିଲଇ ପଥର ଘରେ ବସୁଦେବ। ମିଲଇ ପଥର ଘରେ, ମିଲଇ ପଥର ଘରେ ବସୁଦେବ। ଯେତେବେଲେ ବିଜୁଳି କନ୍ୟାକେ ପାଲଟି କରି ଆଣିଛନ୍, ତାପରେ କାଣା ହେଇଛେ? ଯେନ୍ ଦଶ ଦଶ ଶିଙ୍ଖୁଲି ହାତ ଗୋଡ଼ୁ ଖୁସଲି ଯାଇଥିଲା, ଫେର୍ ସେ ଦଶ ଦଶ ଶିଙ୍ଖୁଲି ଆପେ ଆପେ ଲାଗି ଯାଇଛେ ଖଞ୍ଜାକେ ଖଞ୍ଜା, ଖଞ୍ଜାକେ ଖଞ୍ଜା, ଖଞ୍ଜାକେ ଖଞ୍ଜା। ଯେନ୍ତା ଲାଗି ଯାଇଛେ, ପ୍ରଭାତ ହେଇଗଲା। ଯେତେବେଲେ ପ୍ରଭାତ ହେଇଗଲା, କଂସ ଆସି ଯାଇଛେ। କଂସ ଆସିକରି ଯେତେବେଲେ କହିଛନ୍, ଆରେ ରେ ଯଶୋଦା, ଦେବକୀ, ତୋର ଅଷ୍ଟମ ଗର୍ଭରେ ଆଜି ପୁତ୍ର ଜନ୍ମ ହେଇଛେ। ସେ ପିଲାକେ ମୋର୍ ହାତେ ଦେ ବୋଲଛନ୍। ହେନ୍ତା ଯେନ୍ତା ବୋଲୁଛନ୍, ତାପରେ କାଣା କରିଛେ, କାନ୍ଦି କାନ୍ଦି କରି ଦେବକୀ ଯେନ୍ତା ଟେକି ଦେଇଛେ, କହି ଦେଖଲା, ମୋର୍ ନେ ପିଲା ନାଇଁ ହେବାର୍, ଝିଅଟେ ଜନମ ହେଇଛେ ବଏଲା। କଂସ ସତନି କରି କରି, ଦେ ତ ଦେ, ପିଲା ହଉ କି ଟୁକେଲ ବି ହେଉ, ଇଟାକେ ନାଇଁ ରଖେଁ ବଏଲା। ଯେନ୍ତା ନେଇ କରି ବିଜୁଳି କନ୍ୟାକେ ଦର୍ପଣ ଶିଲାରେ କେଚଡ଼ାମି ଭାବୁଛେ, ତାପରେ ହସ୍ତୁ ଖସି ଯାଇକରି କହୁଛେ, କାଁ ବୋଲି? ଆରେ ରେ କଂସ, ତୁଇ ମତେ ମାରବାର୍ ଲାଗି ଚେଷ୍ଟା କରୁଛୁ ନାଇଁ କେଁ? ମତେ ମାରି ପାରସୁ ଭେଲ୍ ନାହିଁ। ତୋତେ ମାରବାର୍ ଲାଗି ଗୋପପୁରେ ସ୍ୱୟଂ ନାରାୟଣ ବିଷ୍ଣୁ ଜନ୍ମ ଗ୍ରହଣ କରିଛନ୍। ଆର୍ ଦେବକୀ ଗର୍ଭରେ ଜନ୍ମ ହେଇକରି ଯଶୋଦାଙ୍କ ଗୃହରେ ବଢୁଛନ୍ ବଏଲେ, ତୁଇ ମତେ କାଣା ମାରବାର୍ ଲାଗି ଚେଷ୍ଟା କରୁଛୁ? ତୋର ମୃତ୍ୟୁ କାଲ ଏବେ ହେଇଗଲା ଦେଖ ବଏଲେ। ତାପରେ କାଣା ହେଇଛେ? ଶୁଣି କଂସଙ୍କର ଉଡ଼େ ସାହସ, ଉଛେ ଥାଇ କରି ଛାଡ଼େ ନିଶ୍ୱାସ, ଉଛେ ଥାଇ କରି ଛାଡ଼େ ନିଶ୍ୱାସ। ଆଉ ଦିନେ ପୁତୁନାକୁ ପେଶିଲା, କ୍ଷୀର ସଙ୍ଗେ ଶୋଷିଲେ ନନ୍ଦ ବଲା, ମଲା ପୁତୁନା ଅସୁରି। ତୃଣ ପଲମ୍ବାକୁ ପଠାଇଲେ କଂସ, ଆହା, ତୃଣ ପଲମ୍ବାକୁ ପଠାଇଲେ କଂସ। ମାରି ପକାଇଲେ ହରି, ଗିରି ପକାଇଲେ ହରି ନାରାୟଣ। ମାରି ପକାଇଲେ ହରି, ଚିରି ପକାଇଲେ ହରି ନାରାୟଣ। ଯେତେବେଲେ ପୂତନା ଅସୁରକେ ପଠେଇଦେଲେ, ସିଆଡ଼େ କୃଷ୍ଣକେ କାଣା ଅଜଣା ଅଛି? ଚିରି ଫାରି କରି ବରବା ଶୋଷି ଦେଲେ, ତୃଣାପ୍ରଲମ୍ବାକୁ ପଠାଲେ, ତାହାକେ ସୁଦ୍ଧା ମାରିଦେଲେ। ଆର୍ କାଣା ହେଇଛେ? ଆହା, ଶୁଣିଲ ତ ହୋ ସୁଜ୍ଞ ସାଧୁଜନ, କହିଲି ନାରାୟଣଙ୍କ ଜନମ। କହିଲି ନାରାୟଣଙ୍କ ଜନମ, କହେ ଟିକୁ ନାଗେଶ୍ୱର। ଜନ୍ମ ଜନ୍ମାନ୍ତରେ କୃଷ୍ଣଙ୍କର ସେବକ, ଜନ୍ମ ଜନ୍ମାନ୍ତରେ କୃଷ୍ଣଙ୍କ ସେବକ। ଉଡ଼ାରରେ ଘର ଗୁରୁଙ୍କର, କହେ ଟିକୁ ନାଗେଶ୍ୱର। 8 ବରଷ ଗୋପପୁରେ ଥିଲେ, ମଥୁରାକୁ ଯାଇ କଂସ ନାଶିଲେ। ଚିତ୍ରସେନକୁ ଯେ ରାଜା କରିଣ, ଚିତ୍ରସେନକୁ ଯେ ରାଜା କରିଣ, ଜରାସନ୍ଧର ଧାଡ଼ି। ମାତା ପିତା ବନ୍ଧୁକୁ ନେଣ, ଦ୍ୱାରାବତୀରେ ରହିଲେ, ଦ୍ୱାରାବତୀରେ ରହିଲେ ଭଗବାନ। ଦ୍ୱାରାବତୀରେ ରହିଲେ, ଦ୍ୱାରାବତୀରେ ରହିଲେ ନାରାୟଣ।